နရိန္ဒြာရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒေနေ့ 2025 ခုနှစ် မေလ 23 ရက်နေ့ တနင်္ဂနွေနေ့ မိုးတပါ 9 နာရီအချိန်မှာ နရိန္ဒြာရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမင်းနော်ခင်က တာဝန်ယူတင်ဆက်ပီးလောက် ဖြစ်ပါရေ။ ဒေနေ့မှာ နားစွင့်ကြရဖို့ သတင်းတိကတော့ခါ ပုဏ္ဏားကျွန်းနဲ့ ပေါက်တောမြို့နယ်ကို စစ်ကောင်စီက ဗုံးကြဲတိုက်ခိုက်ခရေ ဆိုရေ သတင်းနဲ့ မောင်တောတောင်ပိုင်းက AA သိမ်းပိုက်ထားရေ နယ်ခြားစောင့်စခန်းဟောင်းနှစ်ခုနဲ့ ကျေးရွာအများအပြားကို စစ်ကောင်စီက ဒရုန်းတိနဲ့ ကင်းထောက်နေရေ ဆိုရေ သတင်းအပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ သတင်းတိပြီးမှာတော့ခါ ပရိသတ်တိ တောင်းဆိုထားရေ တေခေါ်တိအထီက တပုဒ်ကို ထုတ်လွှင့်ပီးလောက် ဖြစ်ပါရေ။ ပုဏ္ဏားကျွန်းမြို့နယ်နဲ့ ပေါက်တောမြို့နယ်ကို စစ်ကောင်စီတပ်က ညက မေလ 22 ရက်နေ့ကခါ လေကြောင်းကနေ ဗုံးကြဲခရေလို့ ဒေသခံတိဘက်ကနေ သိရပါရေ။ ညက မိုးထ 9 နာရီအချိန်လောက်က ပုဏ္ဏားကျွန်းမြို့နယ်က ကျော်ဇင်ကျေးရွာကို စစ်ကောင်စီတပ်က ဂျက်ဖိုက်တာတစ်စီးနဲ့ လာလို့ ဗုံးကြဲတိုက်ခိုက်ခပြီးရေနောက် ယင်းဂျက်ဖိုက်တာဇော် ပေါက်တောမြို့နယ်ဖက်ကို ဆာလို့ပြန်လာပြီးကေ သဲခုံရွာကိုလည်း ဗုံးကြဲတိုက်ခိုက်ခရေလို့ သိရပါရေ။ ဗုံးကြဲရေ အသံတိကို ဆာတိုက်ကြားခရကေလည်း ဗုံးစာနှစ်လုံးကြဲခလီ ဆိုကိုတော့ခါ မသိရသီလို့ စိုင်ရီသတင်းမိုက်တယောက်က ပြောပါရေ။ ဗုံးကြဲတိုက်ခိုက်ခစွာနဲ့ ပတ်သက်ပြီးကေ ထိခိုက်ပျက်စီးမှု အခြေအနေတိကိုလည်း အသေးစိတ်မသိရသီလို့ ဒေသခံတိက ဆိုပါရေ။ ပြီးခါရီ မေလ 18 ရက်နေ့ ည 2 နာရီကျော်အချိန်လောက်ကခါလီ စစ်ကောင်စီက ဂျက်ဖိုက်တာနဲ့ မြောက်ဦးမြို့နယ်က ပန်းဇီမြောင်းဖက်ကို နှစ်ခေါက်တိတိလာလို့ ရော့ကက်ကျည်ခြောက်လုံး ကြဲချခရေလို့ သိရပါရေ။ ယင်းအပြင် မေလ 11 ရက်နေ့ကခါလီ စစ်ကောင်စီတပ်က ကွင်းတောင်ကျေးရွာကို ပေါင် 500 ဗုံးကြဲချခရေအတွက်နဲ့ အိမ်တိအများအပြား ပျက်စီးလာခရေလို့ သိရပါရေ။ ဖေဖော်ဝါရီလ 19 ရက်နေ့ ည 8 နာရီနဲ့ 9 နာရီကြားအချိန်ကခါလီ ပေါက်တောမြို့နယ်က သဲခုံရွာနဲ့ ငပျီကျွန်းရွာကို စစ်ကောင်စီတပ်က ဂျက်ဖိုက်တာနဲ့ ပေါင် 500 ဗုံးသုံးလုံး ကြဲချခပါရေ။ ရခိုင်ပြည်မှာ စစ်ရှုံးနေရေ စစ်ကောင်စီဇော် အရပ်သားတိ နေထိုင်ရေ နေရာတိကို လေကြောင်းကနေ ဗုံးကြဲစွာတိနဲ့ လက်နက်ကြီး ပစ်စွာတိကို မကြာမကြာ ဆိုရေပိုင် လုပ်ဆောင်နေပါရေ။ နောက်သတင်းပုဒ်ကတော့ခါ မောင်တောမြို့နယ်တောင်ပိုင်းက အာရက္ခတပ်တော် AA သိမ်းပိုက်ထားရေ နယ်ခြားစောင့်စခန်းဟောင်းနှစ်ခုနဲ့ ကျေးရွာအများအပြားကို စစ်ကောင်စီတပ်က ဒရုန်းတိနဲ့ ကင်းထောက်နေရေလို့ ဒေသခံတိက ပြောပါရေ။ စစ်ကောင်စီက ဒရုန်းနဲ့ ကင်းထောက်ခရေ နယ်ခြားစောင့်စခန်းဟောင်းနှစ်ခုကတော့ခါ အလယ်သံကျော်ကမ်းခြေက နယ်မြေ 7 နယ်ခြားစောင့်စခန်းဟောင်းနဲ့ နခေါင်းတူနယ်ခြားစောင့်စခန်းဟောင်းတို့ ဖြစ်ပြီးကေ မေလ 20 ရက်နေ့ မိုးထ 11 နာရီလောက်က ကင်းထောက်ခစွာ ဖြစ်တီလို့ ဒေသခံတိက ပြောပါရေ။ ယင်းနယ်ခြားစောင့်စခန်းဟောင်းနှစ်ခုကို AA က ပြီးခါရီ 2024 ခုနှစ် ဇွန်လကပင် သိမ်းပိုက်နိုင်ခစွာ ဖြစ်ပါရေ။ ယင်းပိုင်ပြေ မောင်တောတောင်ပိုင်းက ဦးတောင်း၊ မောရဝတီ၊ သရီကုန်းဘောင်၊ ကမ်းချောင်း၊ ရွှေဗဟို၊ ကျောက်ပန်းတူ၊ ခရီမိုင်၊ ဗောဓိကုန်းနဲ့ ရွှေရောင်အေး စရေ ကျေးရွာတိကိုလည်း မေလ 20 ရက်နေ့ ည 10 နာရီလောက်ကခါ စစ်ကောင်စီတပ်က ဒရုန်းတိနဲ့ ကင်းထောက်ခရေလို့ ဒေသခံတိက ပြောပါရေ။ ဒီပိုင် စစ်ကောင်စီက ဒရုန်းနဲ့ လာလို့ ကင်းထောက်ခရေအတွက်နဲ့ ရွာထဲမှာလီ ဆူလဟပနာ ဗုံးခိုကျင်းတိကို ဘရီလူဘရီနဲ့ ရွာသားတိ ကကောင်းကြောက်ခခဲ့ရေလို့ ဦးတောင်းရွာသားတယောက်က ပြောပါရေ။ စစ်ကောင်စီဇော် မောင်တောမြို့ထဲနဲ့ အနားကနေရာတိကို ပြီးခါရီအပတ်ကခါလီ တရမှာ မိုးထတစ်ခေါက် ညတစ်ခေါက်လာလို့ လေးရတတိ ကင်းထောက်ဒရုန်းတစ်စီးနဲ့ ကင်းထောက်ခရေလို့ ဒေသခံတိက ပြောပါရေ။ ယင်းအတွက်နဲ့ ဒေသခံပြည်သူတိဇော် စိုးရိမ်မှုတိ ဖြစ်လို့ရှိနေခဲ့ရေလို့ ဆိုခဲ့ပါရေ။ အရာသတင်းပုဒ်ကတော့ခါ ရခိုင်မှာ မြို့သိမ်းတိုက်ပွဲကာလက စစ်ကောင်စီတပ်က ပြည်သူတိနေရေ အိမ်တိကို ဝင်ရောက်ပြီးကေ အိမ်ခြံဝင်းထဲမှာ မိုင်းတိထောင်ထားခရေအတွက် ယင်းမိုင်းတိကို အာရက္ခတပ်တော် AA က ဦးစားပေး ရှင်းလင်းပေးစေချင်ရေလို့ ဒေသခံတိက တောင်းဆိုနေခဲ့ပါရေ။ တိုက်ပွဲတိပြီးလာရေအချိန်မှာ အိုးအိမ်စွန့်ခွာ တိမ်းရှောင်နေခခဲ့ရရေ စစ်ဘေးရှောင်တိဇော် ကိုယ့်နေရပ်ကို ပြန်လာပြီးကေ နေထိုင်နေခဲ့စွာမှာ ကိုယ့်အိမ်ထဲမှာ မိုင်းပေါက်စွာကြောင့် ထိခိုက်ဒဏ်ရာရစွာတိ ရှိလာနေရေလို့ သိရပါရေ။ တောင်ကုတ်မြို့ ကန်ပိုက်ရပ်ကွက်က အသက် 60 အရွယ် ဒေါ်တင်တင်ဦးဇော် စစ်ဘေးရှောင်လို့ ပြန်လာပြီးရေနောက် ပြီးခါရီ မေလ 19 ရက်နေ့ မိုးထပိုင်းက ကိုယ့်အိမ်ကို ကိုယ်သန့်ရှင်းရေး လုပ်နေရေအချိန်မှာ စစ်ကောင်စီ ထောင်ထားခရေ မိုင်းကို နင်းမိခလို့ ပေါက်ကွဲမှုဖြစ်ပနာ ထိခိုက်ဒဏ်ရာရခရေလို့ သိရပါရေ။ မောင်တောမြို့နယ် ရွှေဇာကုန်းနား မွတ်စလင်ရွာက မိသားစုတစ်စုဇော်လေ့ တိုက်ပွဲပြီးလို့ အိမ်ပြန်လာပြီးရေနောက် ပြီးခါရီ ဇန်နဝါရီလ 29 ရက်နေ့ မိုးထပိုင်းမှာ စစ်ကောင်စီ ထောင်ထားခရေ မိုင်းကို နင်းမိလို့ ယင်းအိမ်က မွတ်စလင်အရှင်တစ်ယောက် ထိခိုက်ဒဏ်ရာရလာပါရေ။ ဒေပိုင် ပြည်သူတိ နီရေ အိမ်ခြံဝင်းတိထဲပါမကျန် စစ်ကောင်စီက မိုင်းထောင်ထားခရေအတော်နှင့် စစ်ကောင်စီ တပ်ရင်း တပ်မ 1 အနားက ရပ်ကွက်နှင့် ကျေးရွာတိ တိုက်ပွဲဗဟိုပြုခရေ နေရာတိက အိမ်တိကို အဓိကထားပြီးကေ အာရက္ခတပ်တော်အနေနှင့် ဦးစားပေးပနာ မိုင်းရှင်းလင်းပီးစေချင်ရေလို့ ပြည်သူတိက ပြောကေပါရေ။ လက်ရှိမှာ AA စွ ရခိုင်က သိမ်းပိုက်ထားပြီးသား မြို့တိမှာ မိုင်းရှင်းလင်းစွာ မိုင်းအန္တရာယ် အသိပညာပေး ဟောပြောစွာတိ ဗီနိုင်းပိုစတာ ကပ်ပနာ သတိပေးစွာတိကို လုပ်ဆောင်နီကေလေ့ စစ်ကျန်လက်နက်ပစ္စည်းတိနှင့် မြေမြှုပ်မိုင်းကြောင့် အရပ်သားတိ ထိခိုက်ဒဏ်ရာရစွာတိ ရှိနီတုန်း ဖြစ်ပါရေ။ နောက်သတင်းပုဒ်ကတော့ခါ ပဲခူးတိုင်း ပြည်ခရိုင် ပန်းတောင်းမြို့နယ် ဦးချိုင့်ပွန်ရွာက ဒေသခံတိကို စစ်ကောင်စီတပ်က လူသားဒိုင်းကာအဖြစ် ပေါ်တာဆွဲပနာ ရခိုင်နှင့် ပဲခူးအစပ် ရောထားက တိုက်ပွဲရှိရေ နေရာတိကို လက်နက်ခဲယမ်းတချို့နှင့် စားနပ်ရိက္ခာတိ ပို့ခိုင်းနီရေလို့ သတင်းရရှိပါရေ။ ရခိုင်ပြည်က တောင်ကုတ်နှင့် ပဲခူးတိုင်းကို ဆက်သွယ်ထားရေ ရောထားက ရှမ်းကုန်းနှင့် ညောင်ကျိုးအောက်ဖက်က တိုက်ပွဲတိ စစ်ကူတားရေ စစ်ကြောင်းတိကို လက်နက်နှင့် စားနပ်ရိက္ခာ ပို့ဖို့ ဦးချိုင့်ပွန်ဒေသခံတိကို ပေါ်တာဆွဲ အသုံးပြုနီရေလို့ ဦးချိုင့်ပွန်ဒေသခံ အမျိုးသမီးတစ်ယောက်က နရိန်ဇရာကို ပြောပါရေ။ စစ်ကောင်စီစွ ဦးချိုင့်ပွန်မြို့ထဲက လူတိကို တစ်ခါပေါ်တာဆွဲကေ 10 ယောက်လောက်စီ ဆွဲပနာ ကပစ နှင့် ညောင်ခြေထောက်ကနေတဆင့် တိုက်ပွဲရှိရေ နေရာတိကို ကျောပိုးအိတ်နှင့် စားစရာတိ လက်နက်ခဲယမ်းတိတချို့ကို ပို့ခိုင်းစွာ ဖြစ်တေလို့ သူက ဆိုပါရေ။ စစ်ကောင်စီက ဒေပိုင်ဒေသခံတိကို အသုံးပြုနီစွာရေ AA နှင့် တော်လှန်ရေးတပ်ဖွဲ့တိ လက်နက်ပိုင်စွာနှင့် ကြားဖြတ်တိုက်ခိုက်ခံရကေ ဒေသခံတိကို လူသားဒိုင်းကာအဖြစ် အသုံးပြုချင်လို့ ဖြစ်တေလို့ စစ်ရေးအခြေအနေကို သိရေ ရခိုင်ဒေသခံတစ်ယောက်က ပြောပါရေ။ ဦးချိုင့်ပွန်မြို့က ဒေသခံတိကို ပေါ်တာဆွဲနီစွာစွ အလှည့်ကျနှင့် ဆွဲနီစွာ ဖြစ်ပြီးကေ ခိုင်းပြီးကေ ပြန်လွှတ်ပီးရေလို့ ဒေသခံတိက ပြောပါရေ။ ဦးချိုင့်ပွန်မြို့ခံ အများစုစွ ပြည်မြို့နှင့် ရန်ကုန်ဖက်ကို စစ်ဘေးရှောင်လာခဲ့ပြီးကေ အခြေခံ လလုပ်လစားတချို့ရာ ယင်းမြို့မှာ ကျန်ပျက် ဖြစ်တေလို့ သိရပါရေ။ စစ်တပ်ထောက်ပို့လမ်းကြောင်းတိမှာလေ့ စစ်ကောင်စီစွ စစ်ကားတိထက် အရပ်သားကားတိကို လျှောဆွဲပနာ အသုံးပြုစွာတိ ရှိရေလို့ သိရပါရေ။ လက်ရှိမှာ ရခိုင် ပဲခူးအစပ် ရောထားက စစ်ကောင်စီ လက်ကျန်စခန်းတိကို AA နှင့် တော်လှန်ရေးတပ်ဖွဲ့တိက ဆက်လက်တိုက်ခိုက်နီရေအတော်နှင့် တိုက်ပွဲတိ ရှိနီတုန်း ဖြစ်တေလို့ သိရပါရေ။ ဒေနီတော့ နောက်ဆုံးရရှိထားရေ သတင်းတိကို ထုတ်လွှင့်ပီးခစွာပါ။ ဒေနီစွာ တနင်္ဂနွေနီ ဖြစ်တေအတော်နှင့် နောက်ဆုံးအစီအစဉ်မှာ ပရိသတ်တိ တောင်းဆိုထားရေ တေခွန်တိအထဲက တစ်ပုဒ်ကို ထုတ်လွှင့်ပီးလောက် ဖြစ်ပါရေ။ ဒေနီမှာ ဖွင့်ပြပီးလောက်ဖို့ တေခွန်ကတော့ခါ အဆိုတော် မြတ်ခိုင်ကျော် သီဆိုထားရေ သွန်ကံသူချစ် ဆိုရေ တေခွန် ဖြစ်ပါရေ။ ဒေတေခွန်ကိုတော့ခါ မလေးရှားနိုင်ငံကို ရောက်နီရေ စစ်တွေက ကိုဟန်စိုးက တောင်းဆိုထားခစွာပါ။ ယွန်နှင့် ဒေနီခါ သွန်ကံသူချစ် ဆိုရေ တေခွန်ကို အကျွမ်းရိုး နရိန်ဇရာ ရေဒီယိုအစီအစဉ်ကနေ ဖွင့်ပြပီးလိုက်ပါရေ။ ကိုဟန်စိုး တောင်းဆိုထားရေ တေးခေါင်းကို ဖွင့်ပြပြီးခါဆိုပါ နရံဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာပ ပြီးဆုံးခါပါပျဲ့။ အကြွင်းဦး ရေဒီယိုအစီအစဉ်ကို အပတ်စဉ် တနင်္လာ၊ ဗုဒ္ဓဟူးနှင့် သောကြာနေ့ ညစဖာ 8 နာရီအချိန်မှာ ထုတ်လွှင့်ပေးနေစော ဖြစ်ပြီးကေ တနင်္ဂနွေနေ့မှာတော့ခါ မိုးတပတ် 9 နာရီမှာ ထုတ်လွှင့်ပေးနေစော ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေးခေါင်း တစ်ရပ်ထဲက တစ်ပုဒ်ကို ရွေးချယ်ပြီးကေ ထုတ်လွှင့်ပေးနေပါရေ။ ယွန်နဲ့ ကိုယ်တောင်းဆိုချင်ရေ တေးခေါင်းကို နရံဇရာ TV နယူး chat box မှာ message ပို့ပနာ တောင်းဆိုနိုင်ပါရေ။ နားသောတဆင်ခါကေ ဒီပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာကေပါစေလို့ အကြွင်းဦး နရံဇရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။